ນຶກເຖິງຄຳສັ່ງສອນຂອງພໍ່ແມ່ຄູບາອາຈານ ເພິ່ນເຄີຍເວົ້າຄຳໜຶ່ງໄວ້ວ່າ ເຖົ້າສອງເຖົ້າເຂົ້າປ່າເກັບເຫັດ ເດັດບໍ່ຖືກ ຕາຍຈ້ອຍບໍ່ເຫຼືອ. ຄັນເຮົາດຶງມາໃນທາງທຳແລ້ວ ຊຸມື້ນີ້ນີ້ ເຮົາຊິໄປເຫັນພາຍໃຕ້ການໂຄສະນານີ້ເຍອະແຍະມາກມາຍ. ຄຳວ່າເຖົ້າສອງເຖົ້າເຂົ້າປ່າເກັບເຫັດນີ້ ເຖົ້າສອງເຖົ້າໃນທີ່ນີ້ກໍຄືຮູບກັບນາມ. ຮູບ ເວທະນາ ສັນຍາ ສັງຂານ ວິນຍານ ຄືເຮົາອາໄສຂັນທັງຫ້າຂອງເຮົາເຂົ້າປ່າເກັບເຫັດ ເດັດບໍ່ຖືກ ຕາຍຈ້ອຍບໍ່ເຫຼືອ. ເຮົາມາພົບພໍ້ໃນທາງພະສາສະໜາ ແຕ່ບາງເທື່ອເຮົາຫຼົງຍ້ອນຄູບາອາຈານພາສອນໃນທາງທີ່ຜິດໆແດ່ ກໍມີຫຼາຍໃນຄູ່ມື້ນີ້. ບາງວັດເພິ່ນບອກວ່າພົວພັນໄສຍະສາດ, ບາງວັດຂາດຫຼັກທຳວິໄນ, ບາງວັດເປັນໄປເພື່ອປົກຄອງ, ບາງວັດກ່ຽວຂ້ອງກັບພານິດ, ບາງວັດມີຫຼັກຄິດຄັບແຄບ, ບາງວັດແອບອ້າງຫຼອກລວງ, ບາງວັດຫຼອກລວງໃບ້ຫວຍ, ບາງວັດຊ່ອຍໂອກາດໃຫ້ເປັນບຸນ, ບາງວັດໝົກໝຸ່ນກັບການແຜ່ສັດທາ, ບາງວັດບູຊາຍັກສີວະລຶງ, ບາງວັດຖືນາກເປັນໜຶ່ງກວ່າພະລັດຕະນະໄຕ. ໂດຍສະເພາະເຮົາຊິເຫັນໃນຄູ່ມື້ນີ້ຄື ບາງວັດຖືນາກເປັນໜຶ່ງກວ່າພະລັດຕະນະໄຕ. ກະເຫັນມາກມາຍຫຼາຍສະຖານ ຫຼາຍໝ່ອງຫຼາຍບ່ອນ ໂດຍທີ່ປິດບັງທຳຄຳສັ່ງສອນຂອງພະພຸດທະເຈົ້າ. ຄົນກະເລີຍສົນໃຈໃນເລື່ອງທີ່ຄິດວ່າເປັນສິ່ງສັກສິດ ເປັນສິ່ງທີ່ກາບໄຫວ້ສັກກາລະບູຊາ, ແຕ່ທີ່ຈິງແລ້ວພວກເຂົາເຫຼົ່ານັ້ນກະລ້ວນລົ້ມຫາຍຕາຍຈາກ ດັ່ງເຊກເຊັ່ນດຽວກັນ ຄືກັນກັບເຮົາ ກະວົນວຽນຢູ່ໃນວັດຕະສົງສານນີ້ບໍ່ຈົບບໍ່ສິ້ນຈັກເທື່ອ. ເພິ່ນກະເລີຍບອກວ່າ ຢ່າພາກັນຫຼົງ, ຄັນຄູບາອາຈານບາງອົງບາງທ່ານເພິ່ນພາເຮົາຫຼົງຜິດ, ເຮົາກະຊິວຽນຕາຍວຽນເກີດນີ້ບໍ່ຈັກຈົບບໍ່ຈັກສິ້ນຈັກເທື່ອ. ຄັນເດັດບໍ່ຖືກ ຕາຍຈ້ອຍບໍ່ເຫຼືອ ກະຊິເປັນເຫດໃຫ້ນຳເຂົ້າສູ່ອະບາຍອີກ ຫຼື ໄປເກີດເປັນເປດ ເປັນສັດນະລົກ ເປັນສັດເດຍລະສານ ຫຼືໄປເປັນອະສຸລະກາຍ ກະເປັນເຫດໃຫ້ໄປເກີດໃນພວກນີ້ອີກ. ແຕ່ວ່າເຮົາຍັງມີຄວາມໂຊກດີທີ່ໄດ້ມາພົບພໍ້ໃນທາງພະສາສະໜາ. ເມື່ອໄດ້ພົບພໍ້ທຳຄຳສັ່ງສອນຂອງພະພຸດທະເຈົ້າ ແລ້ວເອົາທຳຂອງຄຳສັ່ງສອນຂອງພະພຸດທະເຈົ້ານີ້ໄປໃຊ້ໃຫ້ເກີດປະໂຫຍດ ແລະກະຮຽນຮູ້ໃນທຳຄຳສັ່ງສອນຂອງພະພຸດທະອົງ. ຢ່າໄປຮຽນຮູ້ສິ່ງເຫຼົ່າອື່ນ ບໍ່ວ່າຊິເປັນເຈົ້າທຸ່ງເຈົ້າທ່າ ເຈົ້າປ່າເຈົ້າເຂົາ ຜີສາງນາງໄມ້ ຫຼືສິ່ງສັກສິດໃດໆໃນໂລກນີ້ ບໍ່ແມ່ນ. ນອກຈາກພະພຸດ ພະທຳ ພະສົງແລ້ວ ບໍ່ມີອີ່ຫຍັງຊິໄປເໜືອຈາກພະພຸດ ພະທຳ ພະສົງໄປໄດ້. ດັ່ງນັ້ນແລ້ວ ເຮົາຊິເຫັນຄູ່ມື້ນີ້ ເມື່ອຄົນເຮົາພາກັນໄປກາບໄຫວ້ສັກກາລະບູຊາພະຍາຄຸດພະຍານາກ ກະເລີຍປິດບັງທຳຄຳສັ່ງສອນຂອງພະພຸດທະເຈົ້າ. ຄົນກະເລີຍບໍ່ມາສົນໃຈໃນທຳຄຳສັ່ງສອນຂອງພະພຸດທະເຈົ້າ. ຄົນກະເລີຍຫຼົງໄປກາບໄຫວ້ພະຍານາກ ວ່າສິ່ງເຫຼົ່ານີ້ເປັນສິ່ງສັກສິດ ເປັນຕາໜ້າກາບໄຫວ້ ເປັນຕາໜ້າບູຊາ. ແຕ່ທີ່ຈິງແລ້ວ ໃນທາງພະສາສະໜາເພິ່ນບອກວ່າ ຄັນຢາກລ່ຳຢາກລວຍ ມັ່ງມີສີສຸກ ບໍ່ແມ່ນວ່າໄປຂໍບົນ ຫຼືຂໍວິງວອນສິ່ງສັກສິດອີ່ຫຍັງຕ່າງໆ. ໃນທາງພະສາສະໜາເພິ່ນສອນໄວ້ວ່າ ຄັນເຮັດເຫດດີ ຜົນກະນຳມາຊຶ່ງຄວາມດີ, ຄັນເຮັດເຫດຊົ່ວ ຜົນກະນຳມາຊຶ່ງຄວາມຊົ່ວ. ຍາທິສັງ ວະປະເຕ ພີຊັງ ຕາທິສັງ ລະພະເຕ ພະລັງ ກັນລະຍານະກາລີ ກັນລະຍານັງ ປາປະກາລີ ຈະ ປາປະກັງ. ບຸກຄົນຫວ່ານພືດເຊັ່ນໃດ ຍ່ອມໄດ້ຜົນເຊັ່ນນັ້ນ. ຜູ້ເຮັດກຳດີກະຍ່ອມໄດ້ກຳດີ, ຜູ້ເຮັດກຳຊົ່ວກະຍ່ອມໄດ້ກຳຊົ່ວ. ດັ່ງນັ້ນ ເຮົາຊິໄປອ້ອນວອນສິ່ງສັກສິດຕ່າງໆ ວ່າເພິ່ນຊິມາດົນບັນດານໃຫ້ເຮົາລ່ຳເຮົາລວຍ, ໃຫ້ເຮົາມັ່ງມີສີສຸກ. ເມື່ອເຮົາເຮັດໃນສິ່ງເຫຼົ່ານັ້ນແລ້ວ, ເມື່ອໄດ້ດັ່ງໃຈແລ້ວ, ເມື່ອມີເກີດການລ່ຳການລວຍ, ເຮົາກໍຄິດວ່າສິ່ງເຫຼົ່ານັ້ນດົນບັນດານໃຫ້. ທີ່ແທ້ມັນບໍ່ແມ່ນ. ທີ່ແທ້ເປັນເພາະບຸນເພາະກຸສົນທີ່ເຮົາເຄີຍເຮັດມາ, ວ່າຄັນເຮົາເຄີຍໃຫ້ທານມາກ່ອນ, ບຸນກຸສົນນີ້ກໍຊິເປັນຜົນສະທ້ອນຍ້ອນກັບໄປຫາໂຕເຮົາ, ເຮັດໃຫ້ເຮົາ ມັ່ງມີສີສຸກ ເປັນຄົນລ່ຳຄົນລວຍ ເປັນຄົນຕະກູນບໍ່ຈັນທານ. ແຕ່ຄັນເຮົາບໍ່ເຄີຍໃຫ້ທານຈັກເທື່ອ ເຮົາເປັນຄົນຕະໜີ່ຖີ່ໜຽວ ເກີດຊາດໃດພົບໃດ ຫຼືແມ້ຊາດປັດຈຸບັນກໍບໍ່ເປັນຄົນລ່ຳຄົນລວຍ. ເພາະຫຍັງ? ເຫດວ່າເຮົາບໍ່ເຄີຍໃຫ້ທານມາຈັກເທື່ອ ເປັນຄົນຕະໜີ່ຖີ່ໜຽວ. ບໍ່ແມ່ນວ່າຊິໄປກາບໄຫວ້ສິ່ງສັກສິດ ຂໍວິງວອນວ່າຊິເຮັດໃຫ້ເກີດຄວາມລ່ຳຄວາມລວຍ ໂຕນີ້ບໍ່ແມ່ນ. ເມື່ອເຮົາຫຼົງໄປຄັກໆແລ້ວ ກໍເລີຍປິດບັງທຳຄຳສັ່ງສອນຂອງພະພຸດທະເຈົ້າ. ໂດຍສະເພາະຄົນຄູ່ມື້ນີ້ ເຂົາພາກັນໄປກາບໄຫວ້ສັກກາລະບູຊາ ເຂົາບໍ່ໄດ້ພາກັນໄປກາບໄຫວ້ພະລັດຕະນະໄຕ, ແຕ່ໂດຍສ່ວນມາກເຂົາພາກັນໄປກາບໄຫວ້ພະຍາຄຸດພະຍານາກ. ສິ່ງຂອງເຫຼົ່ານີ້ກໍເລີຍປິດບັງທຳຄຳສັ່ງສອນຂອງພະພຸດທະເຈົ້າ, ປິດບັງພະລັດຕະນະໄຕ. ຄົນສົນໃຈໄປກາບພະຍານາກຕາມວັດຕ່າງໆ, ແຕ່ບໍ່ໄດ້ສົນໃຈມາກາບພະພຸດທະຮູບຕາມວັດຕ່າງໆ. ດັ່ງນັ້ນກໍເປັນການປິດບັງທຳຄຳສັ່ງສອນຂອງພະພຸດທະເຈົ້າ. ດັ່ງນັ້ນ ຝາກອອກຕົນຍາດໂຍມໄວ້ທັງຫຼາຍວ່າ ຄັນເຮົາເດັດບໍ່ຖືກ ຕາຍຈ້ອຍບໍ່ເຫຼືອ. ຄັນຄູບາອາຈານພາເຮົາຫຼົງຜິດ, ເຮົາກໍຊິຫຼົງໄປຢູ່ຈັ່ງຊີ້ ກໍຕາຍເກີດຕາຍເກີດຢູ່ນີ້ ບໍ່ຈົບບໍ່ສິ້ນຈັກເທື່ອ, ວຽນວ່າຍຕາຍເກີດຢູ່ນີ້ ບໍ່ເປັນອັນເສັດສິ້ນຈັກເທື່ອ. ເມື່ອເຮົາມີການຟັງເທດຟັງທຳ ຄືການເດີນຕາມມັກຄາທີ່ພະພຸດທະອົງຊົງສັ່ງສອນໄວ້ແລ້ວ, ແມ້ບໍ່ບັນລຸທຳໃນຊາດນີ້ ກໍເປັນການສ້າງອຸປະນິໄສ ຄືການເກັບກ່ຽວສຳພາລະທຳ. ແມ້ບໍ່ໄດ້ຊາດນີ້ ຊາດໜ້າກໍຊິໄດ້, ກໍເປັນການເກັບກ່ຽວໄປເລື້ອຍໆ ຄືເປັນການສ້າງອຸປະນິໄສໄປເລື້ອຍໆ. ແຕ່ເຮົາໄປຫຼົງຜິດໃນສິ່ງທີ່ອາດຕະມາກ່າວມາເບື້ອງຕົ້ນນັ້ນແລ້ວ ກໍບໍ່ເປັນເຫດໃຫ້ການສ້າງອຸປະນິໄສ, ກໍເຮັດໃຫ້ເປັນເຫດຄືການວຽນຕາຍ ວຽນເກີດຢູ່ບໍ່ຈົບບໍ່ສິ້ນ. ແລະ ອີກຢ່າງໜຶ່ງທີ່ເຮົາພາກັນໄປກາບໄຫວ້ສັກກາລະບູຊາສິ່ງທັງຫຼາຍເຫຼົ່ານີ້ແລ້ວ ກະລ້ວນລົ້ມຫາຍຕາຍຈາກດັ່ງເຈກເຊັ່ນດຽວກັນກັບເຮົາ, ວົນວຽນຢູ່ໃນວັດຕະສົງສານນີ້ດັ່ງເຈກເຊັ່ນດຽວກັນກັບເຮົາ. ດັ່ງນັ້ນຈຶ່ງຂໍຝາກອອກຕົນຍາດໂຍມທຸກທ່ານທຸກຄົນໄວ້ວ່າ ບໍ່ມີອີ່ຫຍັງຊິເໜືອໄປຈາກພະພຸດ ພະທຳ ພະສົງ. ໂຍ ຈະ ພຸດທັນຈະ ທຳມັນຈະ ສະລະນັງ ຄະໂຕ ຈັດຕາລິ ອະລິຍະສັດຈານິ ສຳມະປັນຍາຍະ ປັດສະຕິ. ສ່ວນຜູ້ໃດຖືເອົາພະພຸດ ພະທຳ ພະສົງເປັນສະລະນະແລ້ວ ເຫັນອະລິຍະສັດຄືຄວາມຈິງອັນປະເສີດສີ່ ດ້ວຍປັນຍາອັນຊອບ. ທຸກຂັງ ທຸກຂະສະມຸບປາທັງ ທຸກຂັດສະ ຈະ ອະຕິກກະມັງ ອະລິຍະຈັດຖັງຄິກັງ ມັກຂັງ ທຸກຂູປະສະມະຄາມິນັງ ຄືຄວາມເຫັນທຸກ ເຫດໃຫ້ເກີດທຸກ ແລະກະຄວາມກ້າວລ່ວງພົ້ນທຸກນັ້ນເສຍໄດ້ ແລະ ຫົນທາງອັນປະເສີດຄືມັກມີອົງແປດ ຄືການເຖິງຄວາມລະງັບທຸກ. ເອຕັງ ໂຂ ສະລະນັງ ເຂມັງ ເອຕັງ ສະລະນະມຸດຕະມັງ ເອຕັງ ສະລະນະມາຄະມະ ສັບພະທຸກຂາ ປະມຸດຈະຕິ. ນັ້ນແຫຼະຄືສະລະນະອັນກະເສມ, ນັ້ນແຫຼະຄືສະລະນະອັນສູງສຸດ. ເຂົາອາໄສສະລະນະນັ້ນແລ້ວ ຍ່ອມພົ້ນຈາກທຸກທັງປວງໄດ້. ດັ່ງນັ້ນແລ້ວ ຂໍຝາກອອກຕົນຍາດໂຍມທຸກທ່ານທຸກຄົນ ໃຫ້ພາກັນໝັ້ນເອົາ ຄືເຊື່ອຖືໃນພະລັດຕະນະໄຕ, ໃຫ້ມີຄວາມສັດທາໃນຕະຖາຄະຕະໂພທິສັດທາ ແລະກະກຳມະສັກກະຕາສັດທາ ຄືເຊື່ອໝັ້ນເລື່ອງບາບບຸນຄຸນໂທດ, ເຮັດດີໄດ້ດີ, ເຮັດຊົ່ວໄດ້ຊົ່ວ ຈັ່ງຊີ້ເປັນຕົ້ນ. ກໍເລີຍຊິເປັນເຫດນຳມາ ຂໍຝາກທຸກທ່ານທຸກຄົນໄວ້ ພໍເປັນຂໍ້ຄິດ ປິດສະໜາທຳວ່າ ເຖົ້າສອງເຖົ້າເຂົ້າປ່າເກັບເຫັດ, ເດັດບໍ່ຖືກ ຕາຍຈ້ອຍບໍ່ເຫຼືອ. ຂໍຈະເລີນພອນ.